မင်္ဂလာႏဒျာႏဩ။ ယိုတလဲင်ႏနဝ်ꩻ နီသွဉ်းသီး ပအိုဝ်ႏဖုံႏ ပွိုးတမုဲင်ꩻမꩻ အဝ်ႏသော့ꩻတွိုႏ ပါတီအလောင်းလင်ကို ပအိုဝ်ႏယို ခံႏစာꩻဗာႏနီမုဲင်ꩻ ပအိုဝ်ႏယို မော့ꩻလွဉ်ဒါႏ အယပ်ꩻအခုဲင်ႏ စွုမ်ႏမုဲင်ꩻကရိုꩻနဝ်ꩻ နီသွဉ်းသီး လင်ꩻကွင်ꩻ လင်ꩻအဒုံတွော့ꩻ လင်ꩻမော့ꩻခွဲးဗာႏတွမ်ႏ နီသွဉ်းသီးပဖြား ကအဝ်ႏမာꩻလဲ့ NLD အစွိုꩻကို တဖြာꩻနဝ်ꩻ သွဉ်းနယ်ဩ။ ဖြားမင်္ဂလာႏဒျာႏဩ။ မင်္ဂလာႏဒျာႏဖြား။ မင်္ဂလာႏ သရေနဝ်ꩻ ပိုလီတွိုႏလွဉ် ပဖြားလမ်း ခွဲးဗာႏဖိုတလွင်ꩻ။ မွေးမွေး။ ဖြားရီး ဖြားမိဉ်ꩻတမုဲင်ꩻ မိဉ်ꩻတွိုႏတဲ့ ယိုခါ ဖြားအဝ်ႏမာꩻတမုဲင်ꩻ မိတ်ဆက်ဖေႏ နီသွဉ်းသီးမွေးဩ။ ယိုခါနဝ်ꩻ ပဖြားနဝ်ꩻ ထာꩻမာꩻအဝ်ႏလိုပ်ꩻပြောင်ꩻ စွိုးစွိုးဒွုမ်ကော။ ဖြားမိဉ်ꩻတမုဲင်ꩻနယ်ဩ။ ဦးစောမောင်။ ဦးစောမောင်နော်။ မွေး။ တဲ့ ယိုခါ နီသွဉ်းသီး အဝ်ႏသီဟွိုန်ထွာ ပဖြားနဝ်ꩻ အဝ်ႏမာꩻ NLD အစွိုꩻကို စွဉ်ႏနဝ်ꩻစသွဉ်းနော်။ တဲ့ ယိုခါ ကလဲဉ်းခိန်ႏ ပဖြားကနွို့လွဉ်ဗာႏ NLD အစွိုꩻကိုနဝ်ꩻ ကွပ်ပွိုးတမုဲင်ꩻသွဉ်းနော်။ ဖြားမုဲင်ꩻတဲ့ နွို့လွဉ်ဗာႏတွိုႏ NLD အစွိုꩻကိုနယ် ဖြားနဝ်ꩻ သမ်းထွာဒျာႏ ပအိုဝ်ႏတဖြာꩻကအီႏနော်။ တဲ့ ကွပ်ပွိုးတမုဲင်ꩻ နွို့လွဉ်ဗာႏ အကျောင်ꩻခရာႏနဝ်ꩻ ခြုဲင်းနယ်ဝွေꩻ နီသွဉ်းသီးမွေးဩ။ မွေးမွေး။ ပဖြားတဲ့နဝ်ꩻ ကနွို့ဗာႏဒါႏ NLD စွိုꩻတဲ့ ပဖြားတဲ့နဝ်ꩻ ပွိုးနီမုဲင်ꩻတဲ့ ပဖြားတဲ့နဝ်ꩻ လောကငါဟံႏ အီႏလွိုး အီႏနမ်းမွေးအသက်နဝ်ꩻ တွမ်ႏအီႏလွိုးသဲင်ပိုလီဖုံႏနဝ်ꩻ ဝင်ꩻသမ်းသိမ်ꩻထိုဟံႏနဝ်ꩻ ထင်နဝ်ꩻ အီႏလယိုယိုစွဉ်ႏနဝ်ꩻ သွဉ်းစွဉ်ႏနဝ်ꩻ ပအိုဝ်ႏဒျာႏရင်ꩻတဲ့ တွမ်ႏနွို့ဗာႏတွမ်ႏ ပါတီ နွို့ဗာႏပါတီတန်နဝ်ꩻနော်။ ပဖြားတဲ့နဝ်ꩻ တယူႏတခဲငါနဝ်ꩻ တထီႏထွာတကနော်။ နဝ်ꩻကျောင်ꩻ တဲ့ နွို့လွဉ်လဲဉ်းသွူ NLD ကိုတဲ့ ဟံႏ ယိုနဝ်ꩻ လꩻချာ ဖြားသီး အဝ်ႏမာꩻလွေꩻနီမုဲင်ꩻ ဖေႏနီကလꩻချာဟံႏ ဖြားသီး အဝ်ႏမာꩻလွေꩻနီမုဲင်ꩻ။ ယိုခါနဝ်ꩻ နီသွဉ်းသီးနဝ်ꩻ အဝ်ႏမဲဉ်လꩻချာ နီသွဉ်းသီး အဝ်ႏဆူꩻအဝ်ႏကွီလွေꩻနဝ်ꩻသွူ တနယ် သွဉ်းသီးနဝ်ꩻ အဝ်ႏနီနဝ်ꩻတဲ့ကျောင်ꩻ။ ကွဲးတဲ့ ယိုခါနဝ်ꩻ ဟံႏနဝ်ꩻ ကွပ်ပွိုးတမုဲင်ꩻ ဖြားသီး မꩻကွီချာတွိုႏ မုဲင်သိမ်ꩻအီႏ မုဲင်ထူႏသိမ်ꩻအီႏ။ နဝ်ꩻ စစနဝ်ꩻ ဖြားဗိုလ်မှူးခွန်လာသီး ဖြားထွန်းရွှေသီး သိမ်ꩻကဝ် ဒဲဉ်တဲ့ ပဖြားဒွိုႏလွူးနေက ဝွေꩻသီးဝင်ꩻလစ် အဗေင်ႏ ပဖြားလမ်းနဝ်ꩻ ဝွေꩻသီးသိမ်ꩻဟံႏထွူမꩻ ဝွေꩻသီးပြောင်ꩻခလမ်း။ ဝင်ꩻလစ်ကိုနဝ်ꩻ ဖြားမုဲင်ဖြား။ မူး တမုဲင် မူးခွန်လာ မူးထွန်းရွှေ တမုဲင် စာဖြူ ကြီးအောင်သန်း မူးအောင်သန်းက ဖြားဗာႏ မုဲင်သဲခဝ်နဝ်ꩻ။ ဗိုလ်မှူးထွန်းရွှေကရိုꩻနဝ်ꩻ ယိုခါ ကအီႏနွို့ပြဲင်ႏဒါႏ နီသွဉ်းသီး လွှတ်တော်နမ်းခြောင် ဗိုလ်မှူးထွန်းရွှေနဝ်ꩻနယ်။ မွေးဩ နဝ်ꩻသွူ။ ထွန်းရွှေနဝ်ꩻသွူ။ ဝွေꩻသီးကလွဉ်ထူႏသိမ်ꩻဒါႏဟံႏနဝ်ꩻ အကျောင်ꩻခရာႏနီမုဲင်ဖြား အဒွိုန်းဒေါ့ꩻဖြားသီးစွုမ်ႏမုဲင်။ ပထမနဝ်ꩻ ဝွေꩻသီးဒေါ့ꩻနဝ်ꩻက နီတထူႏတဝ်း နီတမုဲင်တဝ်း ယိုနဝ်ꩻ နီရဲးကာကွယ်ႏကဒျာႏတနီꩻခါ မဲ့ကုမ္ပဏီတန် မိဉ်ႏနွို့နဝ်ꩻ မဲ့နီကာကွယ်ႏနွောင်ꩻတဝ်း အရိုꩻဒေါ့ꩻ ဒေါ့ꩻနီသွဉ်းသီးစွဉ်ႏနဝ်ꩻ နဝ်ꩻမꩻနီသွဉ်းသီးနဝ်ꩻ အွဉ်ႏတဲက်ဖေႏစွဉ်ႏနဝ်ꩻ တဲက်တဲ့ နီသွဉ်းသီး ပပါဒျာႏ ဒဲဉ် ပဖြားဒွိုႏလွူးဒျာႏနဝ်ꩻ။ အွဉ်ႏကွယ်ႏနဝ်ꩻ ပဖြားခြံတဲ့ ဝွေꩻသီးသသိမ်ꩻပါယင်းဒျာႏ ကွီချာလꩻတဝ်းတဲ့ နဝ်ꩻကျောင်ꩻ။ အကလွဉ်သိမ်ꩻဒါႏခိန်ႏဖုံႏ အနေင်ႏမုဲင်ဖုံႏ ဖြားတောင်ꩻနေ။ 94 ခု 1994။ 1994နော်။ နဝ်ꩻကတဲစွဉ်ႏ ကသိမ်ꩻမာꩻလွဉ်ယိုခါနဝ်ꩻ ဖြားသီးမော့ꩻလွဉ်ထို အယပ်ꩻခုဲင်ႏစွုမ်ႏမုဲင် ဥပမာဒျာႏ ဒေသအကို မော့ꩻလွဉ်ထို အယပ်ꩻခုဲင်ႏစွုမ်ႏမုဲင်ဩ။ နီသွဉ်းသီးနဝ်ꩻ မော့ꩻအယပ်ꩻခုဲင်ႏအာတဝ်းနဝ်ꩻ ဝွေꩻသီး ဒေါ့ꩻအင်ႏဖေႏ နီသွဉ်းသီးတဲ့ နဝ်ꩻ နီသွဉ်းသီး တွိုင်ꩻနွို့လွဉ် NLD စွိုꩻတဲ့ လွှတ်တော် ဒေါက်တာသန်းငွေနဝ်ꩻ လင်ꩻလွဉ်တဲ့ နဝ်ꩻ ဝွေꩻသီး အနီꩻနဝ်ꩻ ဝွေꩻသီး ညိဖေႏတဝ်း နီသွဉ်းသီးနဝ်ꩻ ဝွေꩻသီး ထူႏတိုꩻတေားဒျာႏ နဝ်ꩻ နဝ်ꩻတဲ့ ဒေါက်တာသန်းငွေ နွို့ မဲ့ခွေဖေႏသျာ ဒေါ့ꩻဖေႏ နီသွဉ်းသီးနဝ်ꩻ မꩻ နီသွဉ်းသီး တနွို့မွေး နွို့သီး နွို့လစ်နီꩻနဝ်ꩻတဲ့ ဆောမ်ႏဗာႏတန်က ကျော်သီး ဆောမ်ႏလိုꩻဝင်ꩻငတ်ꩻ တမုဲင်ဆောမ်ႏနဝ်ꩻ တမုဲင်ဆောမ်ႏထို။ မူးထွန်းရွှေစွိုꩻ မူးထွန်းရွှေစွိုꩻ လိုꩻပေႏဆောမ်ႏ။ နဝ်ꩻတဲ့ ကသွဉ်းထီႏကလဲဉ်းတဲ့ တမုဲင်ဖြားနဝ်ꩻ ပအိုဝ်ႏဒျာႏကနော် ပေ့ꩻစွဉ်ႏ နီသွဉ်းသီး ခေါင်းဆောင်တန် ဖြား အောင်ခမ်းထီနဝ်ꩻတဲ့ ခလာကနွို့ဒါႏ NLD ခိန်ႏနဝ်ꩻ ဖြားသီးနဝ်ꩻ အလွို ခွိုꩻရက်သာအဗွေတဗာႏ လွိုအဝ်ႏဒျာႏ ရက်ဒျာႏပအိုဝ်ႏ ရက်ဒျာႏစွိုးခွိုꩻနော်။ မွေးမွေး ရက်ဒျာႏ။ ခလာကနွို့တွမ်ႏ ကနွို့ခိန်ႏခါလဲကိုနဝ်ꩻ အကွာꩻထိုနီမုဲင်ဖြား။ ခရာနဝ်ꩻတဲ့ အထူးကုန်းတဲ့ နီသွဉ်းသီး ပအိုဝ်ႏဒျာႏရင်ꩻသွူ။ နီပအိုဝ်ႏဒျာႏရင်ꩻက။ နီသွဉ်းသီး ကယပ်ꩻခုဲင်ႏကနယ် နီမုဲင်ချာတဲ့ နီသွဉ်းသီးနဝ်ꩻ အဝ်ႏထူႏရေꩻဖေႏဒျာႏ။ ထွာနီသွဉ်းသီး မာꩻတမုဲင်တမုဲင်တဲ့ နီသွဉ်းသီး တကန်ꩻကွက်ဖိုတဝ်း အမာꩻဖေႏဒျာႏ။ နင်ꩻတွိုႏကိုနဝ်ꩻ တွိုႏသိမ်ꩻချာ နီသွဉ်းသီး သွိုးခြံတဲ့ သွဉ်းသီးနဝ်ꩻ လောကငါ ကွီချာတွိုႏမွူးနီꩻ။ တွိုႏစယိုခါ ဝွေꩻသီး တဖေႏချာတဝ်း ဖေႏတဝ်း။ နဝ်ꩻတွော့ꩻ အဟွိုန် နီသွဉ်းသီး ဝွေꩻသီး သိမ်ꩻထွူတွော့ꩻ ဝွေꩻသီး မာꩻတမုဲင်နဝ်ꩻ။ ယိုခါတဲ့ ဝွေꩻသီး အချိုးချာ ပြောင်ꩻဖုံႏ သမ်းဖေႏချာဒျာႏ ဖူးဝေးတဲ့နဝ်ꩻ နီသွဉ်းသီး သွိုးခြံသားယိုနဝ်ꩻ တဖြာꩻဖြာꩻ ကွီခတ်ꩻချာတလတဝ်းတဲ့နဝ်ꩻ နီသွဉ်းသီးနဝ်ꩻ သပေႏငါ နီသွံစွိုးစွဉ်ႏ။ ထွာ ဝင်ꩻသူတဲ့ တခတ်ꩻဗာႏတဝ်း။ ခတ်ꩻဒျာႏ ဝွေꩻသီး အင်အားမာꩻဒျာႏတဲ့နဝ်ꩻတဲ့ လွူးတဲ့တပ်နဝ်ꩻတဲ့ အဝ်ႏတဲ့တခြုံသွူ။ ယိုနဝ်ꩻ တမွေးတဝ်း ကသမ်းခတ်ꩻဒျာႏ နဝ်ꩻ သမ်းဖေႏဒျာႏ ဖူးဝေး နီသွဉ်းသီးနဝ်ꩻ သပေႏဒျာႏသွူ။ နဝ်ꩻ ခွေချာတဝ်း နွို့တဝ်း ကတီတန်။ မွေးနဝ်ꩻတွော့ꩻ ယိုခါနဝ်ꩻ နီသွဉ်းသီး ပအိုဝ်ႏလွှတ်တော် အီႏနွို့ပြဲင်ႏ နီသွဉ်းသီး ဗိုလ်မှူးထွန်းရွှေ အီႏနွို့ပြဲင်ႏ အခဝ်ထင်ကနဝ်ꩻ နဝ်ꩻတွော့ꩻ ကသိမ်ꩻဒါႏဟံႏနဝ်ꩻ ဖြားအီႏရလနွောင်ꩻနေ။ ဥပမာ ဝွေꩻမိဉ်ႏထွာလွဉ်နွောင်ꩻဒါႏ လွှတ်တော်အမတ်တရိုꩻတဝ်း မိဉ်ႏထွာထိုꩻ လိုꩻတန်တရိုꩻတဝ်း ယိုခါတဲ့ လိုꩻတန်နေရင်ꩻတွော့ꩻ ဝွေꩻမိဉ်ႏထင်ထွာထိုꩻ လွှတ်တော်အမတ်ဖုံႏနဝ်ꩻ ဖြားသီးဟံႏယို ရအီႏလနွောင်ꩻခဲနေ။ ဖြားသီး ကော့ꩻမောင်ꩻနမုဲင်။ နဝ်ꩻ နီသွဉ်းသီး ကော့ꩻမောင်ꩻတဲ့ ဖြားမုဲင်ထင်ခွန် ဖေႏကလချာနဝ်ꩻ နီသွဉ်းသီး ကော့ꩻမောင်ꩻ။ ဖြားသီးလွေꩻထီး ဖြားမူးထွန်းရွှေ ကမုဲင်လဲင်ႏ ဥပမာဒျာႏ အဒေါ့ꩻဖြားသီး နီမုဲင်စားဖုံႏနဝ်ꩻ ဖြားသီး ကကီကျုံႏနဝ်ꩻ ခြုဲင်းနယ် နီသွဉ်းသီးမ။ နီသွဉ်းသီး လင် ရူမ်ဟိုပုံꩻ နီသွဉ်းသီး လင်လဲဉ်း လင်ထီးလဲဉ်းသွူ မုဲင်မူးသန်းလွင်။ နီသွဉ်းသီး ထင်ထီး မူးခွန်လာ တောင်ႏကီꩻ နီသွဉ်းသီး ထင်ထီး တောင်ႏကီꩻနဝ်ꩻ မွေးတဝ်းနီမ နီသွဉ်းသီး ဟဲ့ꩻဖေႏ တရူးနီမ နီသွဉ်းသီး ဟဲ့ꩻတဲ့ တွိုႏမွူးနီမ ဖေႏတဝ်း နီသွဉ်းသီး ကျုံႏ နီသွဉ်းသီးနဝ်ꩻ အဝ်ႏကွီတတိတ်ꩻ အဒင်ႏကွီတတိတ်ꩻ။ ယိုကိုနဝ်ꩻ ပဖြားကသီးနဝ်ꩻ ဝွေꩻသီး ကထူႏသိမ်ꩻဒါႏဟံႏနဝ်ꩻ ဧကရပ်အဝ်ႏ ခမုဲင်ရပ်အဝ်ႏ။ 287 ဧက။ 287 ဧက။ နဝ်ꩻနဝ်ꩻ လိုꩻကမုဲင်ဖြား ဟံႏမွေးတဲ့။ လိုꩻနဝ်ꩻ 49 ဖြာꩻ။ လိုꩻနဝ်ꩻ 49 ဖြာꩻနဝ်ꩻ။ နဝ်ꩻနဝ်ꩻ 200 လွို ဧက 200 လွိုသွူ။ နဝ်ꩻနဝ်ꩻ တဖြာꩻတွိုႏ ခါလချာတဒွို။ လတဝ်း လတဝ်းတဖြာꩻ။ နဝ်ꩻတွော့ꩻ ခွေသွဉ်းမိဉ်ႏသေယ ဥပမာဒျာႏ လိုꩻကခံႏဗာႏဒါႏ ဝင်ꩻသိမ်ꩻထိုꩻအဟံႏသား ပအိုဝ်ႏလွဉ်လွဉ်နယ် မိဉ်ႏထွူ တမုဲင်လိုꩻမျိုꩻဖုံႏပါ။ မုဲင်လိုꩻမျိုꩻတဲ့ တပါတဝ်း။ နီသွဉ်း ပအိုဝ်ႏချင်ချင်ဒျာႏ တပူတလီချင်ချင်ဒျာႏ။ နဝ်ꩻ ယင်းတွော့ꩻ ဝွေꩻနဝ်ꩻ ခံႏထိုꩻဗာႏ ဝင်ꩻသိမ်ꩻထိုꩻအဟံႏတွော့ꩻ အမော့ꩻထိုꩻ အယပ်ꩻခုဲင်ႏ နီမုဲင်နဝ်ꩻ ဖြားသီးနေ။ နီသွဉ်း ဝွေꩻသွူနဝ်ꩻ နီသွဉ်းသီးသေထွꩻတဝ်း။ ယပ်ꩻခုဲင်ႏ အဝ်ႏတမုဲင်တဲ့ နီသွဉ်းသီး တသေထွꩻတဝ်း။ နုဲင်းပဖြားနဝ်ꩻ ယပ်ꩻစမုဲင်။ နီသွဉ်းသီးနဝ်ꩻ ယပ်ꩻခုဲင်ႏနဝ်ꩻသွူ ယိုခါနဝ်ꩻ ထောက်ထမ် နီသွဉ်းသီး ထောက်ထမ်ဒျာႏ ပိုလီလွေꩻကျောင်ꩻတဲ့ နုဲင်းဟန်ႏနေင်ႏနဝ်ꩻ ကသွင်ထောက်နွောင်ꩻတဒွုမ်။ ထင်ႏလဲဉ်းတဲ့ ကသိုတဖြာꩻ တဖြာꩻ ထင်ႏတန် 10 ဟန်ႏနေင်ႏ ကျောင်ꩻသမ်းကုဲင်တဲ့ တဖဲ့ꩻ အပေႏခလသား သူတန် အဝ်ႏကျောင်ꩻဒွုမ်တဖြာꩻ အလလ ပဖြားတဲ့ ယပ်ꩻခုဲင်ႏမော့ꩻ။ နဝ်ꩻတွော့ꩻ နုဲင်းပဖြားနဝ်ꩻ ကွပ်ပွိုးတွော့ꩻ ဝင်ꩻသိမ်ꩻဟံႏတွော့ꩻ လွဉ်နွို့သော့ꩻမာꩻသော့ꩻဗာႏ NLD အစွိုꩻကိုသွူ။ လိုꩻလင်မုꩻက ဗွိုန်နုဲင်းပဖြားအဝ်ႏနေ ဥပမာဒျာႏ ပဖြား ကနွို့သော့ꩻ NLD ကို ဝွေꩻသီး ကထိုင်ခံႏဗာႏထိုꩻ ဝင်ꩻသိမ်ꩻထိုꩻအဟံႏတွော့ꩻ နွို့သော့ꩻလွဉ်နုဲင်း NLD ကို စွဉ်ႏနဝ်ꩻစဖုံႏ အဝ်ႏနေ။ အဝ်ႏဒျာႏ အဝ်ႏ လိုꩻကဟံႏသွုံꩻသား စွဉ်ႏနဝ်ꩻ နွို့လို့ဒျာႏ နွို့လို့စွဉ်ႏ NLD ပါတီ။ သပေႏလဲဉ်းက ဟိုလီ ကွီကျာꩻတလတကိုင် သွိုးတွမ်ႏသွိုးဒျာႏနဝ်ꩻ အုံနေ မွိုးကျိုးဖါကျိုးကနဝ်ꩻ မာꩻလွဉ်ကိုင် တွိုႏယိုခါနဝ်ꩻ ကွီကျာꩻဒျာႏ ရိုꩻရိုꩻသာသာ တလတဝ်းနဝ်ꩻ ကျောင်ꩻ သပေႏငါ။ ယင်းတွော့ꩻ ခွေသွဉ်းအဟွိုန်ထွာ ပဖြားကနွို့လွဉ်ဒါ NLD ကိုနဝ်ꩻ စဲ့ꩻသားဖုံႏ လွဉ်ရဲင်ꩻထိုꩻ ဖြားလမ်းဖုံႏ နုဲင်းနဝ်ꩻစတွော့ꩻ အခေႏနေႏနုဲင်းနဝ်ꩻစနဝ်ꩻ ဖြားခြုဲင်းနယ် မွိုင် ဖြားကကျူမော့ꩻခွဲး။ နဝ်ꩻ နီသွဉ်းသီးနဝ်ꩻ ကမော့ꩻဗာႏယပ်ꩻခုဲင်ႏနဝ်ꩻကိုနဝ်ꩻ ထွာနယ် ဒေါက်တာသန်းဝေ ထွာနီသွဉ်းသီးနွို့နဝ်ꩻ ထွာနွို့တဲ့ သွဉ်းသီးတဲ့နွို့မွေး ဝွေꩻသီးတဲ့ လိုꩻဖြား 30 လမ်း ဝေင်ꩻမွေး နီသွဉ်းသီးလမ်း ခွေသွဉ်းလမ်းယို လီထာ လိုꩻဖြား 30 အဝ်ႏလိုꩻလိုꩻတဲ့ အနွို့တဝ်း ကသွဉ်းဝေင်ꩻကိုနဝ်ꩻ အဝ်ႏထောင်တဖူꩻဖုံႏ လိုꩻဖြား 30။ အလွောက်ပဖြားစွဉ်ႏနဝ်ꩻ အဝ်ႏနေ။ အလွောက်တဝ်းတမုဲင် တစွိုးတဝ်းတမုဲင်စွဉ်ႏနဝ်ꩻ ပွိုးထာꩻလီလီနေ ဝွေꩻသီး အုံတရွို့ ပွိုးထာꩻခေတ်ခေတ် အုံခြား ပွိုးသွဉ်းလမ်းနေ။ ငဝ်းတဲ့ တဒေါ့ꩻတဝ်းမုဲင်။ ဒေါ့ꩻတဝ်း။ အတန်အဖြားမုဲင် အပူဖြားမုဲင် ဖြားသီးထွာနေ။ မူးကီးတောႏတလဲင်ႏနဝ်ꩻ မူးကီးတောႏ။ နဝ်ꩻက ဖြားအမော့ꩻလွဉ် အယပ်ꩻခုဲင်ႏ စွဉ်ႏနဝ်ꩻစသွူ။ လောလောဆယ်ယိုခါ အခေႏနေႏနဝ်ꩻက ဖြားသꩻရက်ပအိုဝ်ႏအလို့ꩻထိုꩻစနယ် မွေးတဲ့ ဖြားထီပအိုဝ်ႏနဝ်ꩻ ထွာထိုꩻစနယ်မုဲင်။ ပအိုဝ်ႏသꩻနဝ်ꩻတဲ့ ပေါက်ထျာ သꩻယေႏ ပေဒါနယ် သꩻဆွေꩻဒျာႏ စူအမဲဉ် ဖေႏအာဒျာႏသွူ။ နဝ်ꩻ ပေါက်ထျာ ထွိုင်တလꩻချာ တဟာမီးနဝ်ꩻ သꩻနဝ်ꩻ ပေချာ အဝ်ႏထိုနဝ်ꩻကို နဝ်ꩻဒျာႏ သွဉ်းသီး မီးလꩻချာ သွူလꩻချာ ခြံနဝ်ꩻတဲ့ နီပအိုဝ်ႏ သွဉ်းသီး ပအိုဝ်ႏ စူဒျာႏသွူ လွဉ်ကျဲ နီပအိုဝ်ႏ မဲသွူနဝ်ꩻ ဟုတ်ကဲ့။ ယင်းတဗာႏယိုကိုနဝ်ꩻ ဝင်ꩻအမာꩻဝေꩻ မတ်ပုံတင် နီသွဉ်းသီး အခွိုန်စနဝ်ꩻတဲ့ ကမာꩻဝေꩻဒါႏ မတ်ပုံတင် အကျောင်ꩻခရာႏဝေꩻ ဖြားခြုဲင်းနယ် ဗဲင်ႏမွိုင်ပအိုဝ်ႏ ဝွေꩻသီး မော့ꩻယပ်ꩻခုဲင်ႏ စမုဲင်ꩻဝေꩻနဝ်ꩻ သမ်း လဲဉ်းထိုꩻ ဟိုပုံးနယ် တွမ်ႏတောင်ႏကီးနယ် စပ်ကိုကနယ် မာꩻမတ်ပုံတင်ဖုံႏ တဖူꩻဖုံႏ လွေꩻသဲင်ꩻ ယပ်ꩻခုဲင်ႏဖုံႏ အဝ်ႏစမုဲင်ꩻ ခြုဲင်းနယ် ဗဲင်ႏမွိုင်။ နီသွဉ်းသီးနဝ်ꩻ တဖူꩻယပ်ꩻခုဲင်ႏတဲ့ မော့ꩻပါဒျာႏ မတ်ပုံတင် တနော် တွိုက်တဝ်း တနော် လꩻတဝ်းတဲ့ သွဉ်းလိုတလꩻ တဖြာꩻ 5000 နဝ်ꩻ ဖေႏပါဒျာႏ ယင်းဖြာꩻတွိုက်ယိုခါ သမ်းတလꩻတဝ်း တနော် ကျိုး သွဉ်းသီးနဝ်ꩻ နဝ်ꩻ တမုဲင်ꩻအွဉ်မာꩻဖေႏ။ နဝ်ꩻ ဥပုသ်ကြီး အွဉ်မာꩻဒျာႏ အုပ်ချုပ်ရေးမှူး ဟဲ့မာꩻဒျာႏသွူ။ လောလောဆယ်နဝ်ꩻ လꩻတဒွိုန်းနဝ်ꩻ။ ယဟန်သနဝ်ꩻ လꩻတဒွိုန်း ယဟန်သနဝ်ꩻ လꩻလဲ။ ယဟန် နီသွဉ်းသီး သေထွာယင်း အမာꩻဖေႏ ပအိုဝ်ႏလီလာ တွမ်ႏ ယင်းငယ်ရီ အစွိုꩻကတ် စနဝ်ꩻစတဲ့ အခွိုန်ထွာတဲ့ ခိန်ႏနီꩻ အဝ်ႏစမုဲင်ꩻယိုကိုနဝ်ꩻ ဝွေꩻသီး မာꩻနီမုဲင်ꩻ။ နဝ်ꩻတွမ်ႏတဲ့ အမာꩻလဲဉ်း နဝ်ꩻတဲ့ မာꩻတဝ်း လꩻတဝ်းတဲ့ ထွိုင်ဖတ်ထွာလိတ်နဝ်ꩻ အဓိပ္ပါယ်နဝ်ꩻ သမ်းပေါႏအဝ်ႏတဝ်း အဓိပ္ပါယ် အဝ်ႏတဝ်းနီမုဲင်ꩻစ ဖြားခြုဲင်းနယ် ဗဲင်ႏအစ တဲ့စ လွေꩻတမုဲင်ꩻ စနဝ်ꩻ ရိုꩻတွိုက်တဝ်းနဝ်ꩻ လꩻတဝ်း သီးထွိုင်ထေလွဉ်နဝ်ꩻ အခရာနဝ်ꩻ အပေါ်ပီပြတ်တဝ်း စနဝ်ꩻစ လွေꩻမုဲင်ꩻတဲ့ သမ်းရိုꩻတလꩻတဝ်း နီနီသုင် အီသမ်းရိုꩻလꩻတဝ်းနဝ်ꩻ နဝ်ꩻကိုတဲ့ အဓိပ္ပါယ်နဝ်ꩻ ပေါႏဖြားပေါႏဖြောင်တဝ်းနဝ်ꩻ အစစနဝ်ꩻ ဝွေꩻသီး ရိုꩻနီမုဲင်ꩻ မာꩻကတ်ယိုနဝ်ꩻ ရိုꩻနီမုဲင်ꩻက နဝ်ꩻစနဝ်ꩻ နီမုဲင်ꩻ ဝွေꩻသီး တဖြာꩻတကွယ် တွိုက်တဝ်းနဝ်ꩻ လꩻတဝ်း အရိုꩻဗော့ဒဲး စနဝ်ꩻဒွုမ် အဒေါ့စနဝ်ꩻ နဝ်ꩻက ဝွေꩻ ဖေႏဗာႏနီ ပဆံမုံ သွဉ်း တဖြာꩻ 5 စွဲ ဖေႏဗာႏဒျာ တကတ်နဝ်ꩻနယ် လူယိုကို မာꩻတဝ်းအဝ်ႏနီ ယဟန်သတဲ့ တမာꩻတဝ်းနီနီ တမာꩻတဝ်းတဲ့ အဝ်ႏဒျာႏ မာꩻသတဲ့ အဝ်ႏဒျာႏ နဝ်ꩻ ယိုခါနဝ်ꩻ ဖြားတဲ့ မော့ꩻယပ်ꩻခုဲင်ႏ ယိုစဖုံႏ ဖြားမိဉ်ႏခြုဲင်းနယ်ယင်း နီသွဉ်းသီး ဖြားကမော့ꩻယပ်ꩻခုဲင်ႏ အဝ်ႏနီ မိဉ်ႏအဝ်ႏတဲ့ ခြုဲင်းနယ်ယင်း မနီသွဉ်းသီးနဝ်ꩻ အယပ်ꩻခုဲင်ႏဒျာႏသွူ ယိုခါနဝ်ꩻ နုဲင်းတဖူꩻတဲ့ နီသွဉ်းသီး အမဲလꩻငါ နုဲင်းယိုနဝ်ꩻနယ် ထာꩻယိုခါနဝ်ꩻ အရေꩻကီနဝ်ꩻ ထာꩻ 3 ဗာႏနဝ်ꩻ နီသွဉ်းသီးနဝ်ꩻ ဒေါက်တာတန်ငွေနဝ်ꩻ ထေလင်ဖေႏလဲဉ်းတဗာႏ အကိုင်က 3 ဗာႏနဝ်ꩻ နီသွဉ်းသီးနဝ်ꩻ ယပ်ꩻခုဲင်ႏ အဝ်ႏနီဒွိုန်း တဖူꩻ ကထင်ကျောင်ꩻနီနဝ်ꩻနယ် မနီသွဉ်းသီးနဝ်ꩻ ဒုံနဝ်ꩻ အဆင်တဲ့ တပျီတဝ်း မိဉ်ႏကွီနီလောင် ခွဲနီလောင်တဲ့ သမ်းအယပ်ꩻဒျာႏနဝ်ꩻ နုဲင်းဝွင်ꩻ စနဝ်ꩻ ဖြားမိဉ်ႏထွာ သွဉ်းသီးနဝ်ꩻ မဲလꩻငါ အကူအညီနဝ်ꩻ ကိုတရန်နဝ်ꩻ စနဝ်ꩻ ယိုခါ လောလောဆယ် ဖြားမိဉ်ႏထွာသုတ်နဝ်ꩻ မိဉ်ႏထွာတမုဲင်ꩻဖြား နီသွဉ်းသီးနဝ်ꩻ မဲလꩻနဝ်ꩻ တငိမ်ချံနဝ်ꩻသွူ မဲလꩻငါ အုံဗာႏ အဝ်ႏခွခွ ဖေႏက ထောက်ထမ်ဗာႏ မွိုန်းတဝ်းဒွုမ်နဝ်ꩻ နီသွဉ်းသီးနဝ်ꩻ မဲလꩻငါ စနဝ်ꩻ ယိုခါနဝ်ꩻ အခမ်းဗာႏဒွိုန်း ထောက်ထမ်တမုဲင်ꩻဖြား ထောက်ထမ်မဒျာႏ တစွိုးတစွိုး တစွိုးတမျိုꩻ တမျိုꩻ အလွဉ်ဒျာႏ စနဝ်ꩻစနဝ်ꩻ အကလွဉ်နဝ်ꩻ နီမုဲင်ꩻစ ဖြားခြုဲင်းနယ်လꩻနီ ထောက်ထမ်နဝ်ꩻ နုဲင်းကရီနဝ်ꩻ တဖူꩻနဝ်ꩻ အစွိုးရ ထောက်ပန်းလွဉ်ဒျာႏ ခေါ်ကရို နီသွဉ်းသီးနဝ်ꩻ နုဲင်းသွဉ်းဖြားနဝ်ꩻ အလိုက 40000 တဖူꩻတာႏနဝ်ꩻ တဖူꩻတာႏ အဝ်ႏပင်ကွယ်ထမ် ဘုန်ကျောင်ꩻ သော့ꩻတဝ်း သမ်းလꩻတဝ်း စနဝ်ꩻစ ထူနီစွိုꩻအာဏာမာ စနဝ်ꩻစ နီသွဉ်းသီးနဝ်ꩻ သော့ꩻတဝ်းတဲ့ အဝ်ႏအင်္ဂလက အသော့ꩻပဒဲ ဗွေဗွေ ရွဉ်ထောက်တဲ့ အသော့ꩻပဒဲ ယင်း အထောက်ထမ်အလောင်းအလင်မုံက ထောက်ထမ်အလောင်းအလင်တဲ့ အဝ်ႏဒျာႏ ပွယ်လမ်းဒွုမ်နီနီ အလောင်းအလင်တဲ့ ဝွေꩻသီးတပေါ ကွီငါတဒွုမ်နီ အဝ်ႏတဖူꩻတရန်တဲ့ ကပူလီဝုံကန်ကွက်တော့ အထွာချင်တဝ်းနဝ်ꩻ ကရီနဝ်ꩻမီး အယိန်းဒွုမ် အယိုခါနဝ်ꩻ ကရီနဝ်ꩻ ဝွေꩻ ခွဲထွူလဲဉ်း ဖြား 100000 လွို တဖူꩻတမုဲင်ꩻ တဖူꩻတမုဲင်ꩻ တဖူꩻကအဝ်ႏဝုန်ကျောင်ꩻ ချမ်းမဲ့ သင်တဲ့ထီဒျာႏ ဖြတ်နဝ်ꩻ တွိုႏအနောင်ယွန် တဖူꩻဖသင်မဲ့နောင် လောကတရာတဲ့ သွဉ်းသီးနဝ်ꩻ ကရီနဝ်ꩻ ပူလီမင်းကန်ကွက်တော့တဲ့ မင်းတလာတော့တဲ့ လိုဗာႏကျင်တကျက်တဲ့ လိုဒုံစဖုံႏနဝ်ꩻ ကန်ကွက်ယင်း မွေး နီသွဉ်းသီး အသေထွာတဖူꩻယိုနဝ်ꩻ ထွာနီယိုစစနေနော် အစွိုးရနဝ်ꩻ လောလောဆယ် ဝွေꩻသီး ကယာခါဒါ ဘတ်ဂျက်ဖုံႏနဝ်ꩻ အဗွေတဗာႏ တချဖေႏနွောင်ꩻတဒွိုန်းစနော် ချဖေႏနွောင်ꩻတဒွိုန်းတဲ့ လိုꩻထုတဖဲ့ꩻ အစိုႏရတဖဲ့ꩻတဲ့ ပေါင်ꩻစပ်ပေါင်ꩻတဲ့ မာꩻရေꩻနီသွဉ်းသီး သေထွာစနဝ်ꩻကနဝ်ꩻ။ ပေလူႏထုမိဉ်ႏတထီနွောင်ꩻတဝ်းတဲ့ တဖူးနဝ်ꩻတဲ့ တမာꩻနွောင်ꩻတဝ်းထွာစနဝ်ꩻ။ ဝွန်ႏတန်တဲ့ ဝွေꩻသီးနဝ်ꩻ ဥပမာႏဒျာႏ လူႏထုမိဉ်ႏထောက်ခံဖေႏယိုနဝ်ꩻ တဖူး လူႏထုမိဉ်ႏလꩻမွေးလဲဉ်းစနဝ်ꩻတဲ့ အစိုႏရနဝ်ꩻတဲ့ တခဝ် ဝွေꩻသီးကူညီ ခဝ်နဝ်ꩻ လူႏထုတာႏစနဝ်ꩻတဲ့ နဝ်ꩻတဲ့ အီႏဖေႏဗာႏ နီသွဉ်းသီးနဝ်ꩻ အထီစနဝ်ꩻ။ တဖူးယိုနဝ်ꩻ အရေꩻကီꩻနယ်မွေးတဲ့ အံႏအွꩻအရေꩻကီꩻနယ် ဖြားသီး အသေသူစနဝ်ꩻ ဖြားခြုဲင်းနယ်ဗဲင်းမွိုင်။ တဖူးနဝ်ꩻတဲ့ အနဝ်ꩻကိုတဲ့ အမဲဉ်တဗာႏဝွေꩻ မိဉ်ႏရပ်လူႏထုတဲ့ အဖုံႏနဝ်ꩻ ဘတ်ဂျက်ထဲ့ခန်း တမဲင်ႏတဲ့ ရောင်းတမဲင်ႏနဝ်ꩻ နီမဲင်ႏ ရောင်းနီမဲင်ႏတဲ့နဝ်ꩻ အကူညီနဝ်ꩻ ကွီလူႏထုထောက်တတ်တမုဲင်နဝ်ꩻ မွေးတနယ်။ တွမ်ႏလိုꩻပါတွမ်ႏရွဉ်ရေꩻ တွင်ꩻရေꩻတဲ့နဝ်ꩻ ပိုလီနဝ်ꩻ ဒုက္ခငါ။ ယံဖြားနဝ်ꩻ အမန်ဟန်နန် မွေးရဝ်လဲဉ်းသွူနဝ်ꩻ စ။ သမော့ချင်လဲ ရောဂါယိုခါနဝ်ꩻ လွေꩻဖြေလွေꩻစလဲ မလꩻ လွေꩻမုဲင်လဲ မလꩻ ဒုက္ခတနယ်သွူ။ နဝ်ꩻတ ခွေသွဉ်းကမိဉ်ႏရီးနဝ်ꩻတဲ့ ပနေလိုလဲဉ်းသွူ။ ဖြားမိဉ်ႏခြုဲင်းနယ်ဖေႏယင်း ခွေသွဉ်း ငဝ်းအဝ်ႏနေ မိဉ်ႏအဝ်ႏတဲ့ ခြုဲင်းနယ်ဖေႏယင်း။ အဝ်ႏနဝ်ꩻ ခွေသွဉ်းအီႏခြုဲင်းနယ်တဲ့ အဝ်ႏတဲ့နဝ်ꩻ ဒွုမ်သွူ ဗော့ဖြားတဲ့ ကတန်နွောင်ꩻတဲ့ မꩻနီသွဉ်းသီးနဝ်ꩻ အရေꩻကီꩻငါ နီသွဉ်းသီး တဖူးယို တလီး ကသဲင်ဒုံယို ဟိုပုံး တွမ်ႏပင်ကော်ယိုနေ။ ယိုနဝ်ꩻ ထွာနယ် တဖူးတောင်ႏကီꩻ ဟိုပုံးဖြတ်နဝ်ꩻ တဖူးဖြတ်က ယိုတလီးနဝ်ꩻ။ ကယိုတလီး အဝ်ႏနဝ်ꩻ အလင်ယပ်ခုဲင်တန်အောင် ယိုတလီးသာလွို ဝင်ꩻကောင်ထင်ႏထဝ်း တမုဲင်ထဝ်း အရေꩻကီꩻငါ ဖြောက်ယို ထပ်ဆုံဗာႏယို ထပ်အဝ်ႏလဲဉ်းနဝ်ꩻ နမ်းတဒွုမ် တမုဲင်စနဝ်ꩻ သွဉ်းသီးမဲဉ်လꩻငါနဝ်ꩻကို။ မွေးအဝ်ႏ။ နဝ်ꩻမꩻ ယိုတလဲင်ႏနဝ်ꩻ နီသွဉ်းသီး ပအိုဝ်ႏဒျာႏ ပအိုဝ်ႏသွီႏ ပအိုဝ်ႏယါဒျာႏ ကွပ်ပွိုးတမုဲင်မွေး လွေꩻအဝ်ႏမာꩻသော့ꩻတွိုႏ ပါတီအလောင်ႏအလင်နယ် ကရိုꩻဒါႏအကျောင်ꩻခရာႏယိုနဝ်ꩻ နီသွဉ်းသီး မော့ꩻခွဲတွမ်ႏ နီသွဉ်းသီး ပဖြားသွူ။ နဝ်ꩻမꩻ ဆုဲင်ꩻတလဲင်ႏ နီသွဉ်းသီး အီႏမော့ꩻခွဲလွေꩻထဲင်းယင်း အကျောင်ꩻခရာႏနေမုဲင်စ မော့ꩻခွဲထဲင်းယင်း လိုꩻနေမုဲင်စနဝ်ꩻ မဲ့အုံပကော့ꩻမုံ အုံထွားဆွုမ်ႏနယ်ဝင်ꩻသွူ။ ကေꩻဇူꩻတင်ႏငါသွူ။ မွေး မွေး ပိုလီ။